ສະບາຍດີທຸກຄົນ ມື້ນີ້ມາກິນຕົ້ມເຂົ້າປຽກ ໄດ້ຕົ້ມເຂົ້າປຽກອີກແລ້ວ ແຕ່ວ່າຕົ້ມແບບບ້ານໆ ມື້ນີ້ ຕົ້ມແບບຄືຈັ່ງອັນຕອນສະໄໝຮຽນ ຮຽນ ປ.1 ປ.2 ປ.2 ປ.3 ປະມານນີ້ ເຂົ້າປຽກ ຕົ້ມແບບບໍ່ມີຫຍັງເລີຍ ເຂົາຕົ້ມໃສ່ໄຂ່ກັນນີ້ ທຸກຄົນມີໃຜເຄີຍກິນບໍ່? ເຂົາຂາຍຖ້ວຍລະ 1500 ກີບ 1000 ກີບຕອນນັ້ນ ເຂົາຕົ້ມໃສ່ໄຂ່ກິນ ຄິດຮອດຕອນສະໄໝຍັງນ້ອຍເນາະ ກິນແບບນີ້ລະ ຕົ້ມເຂົ້າປຽກລະໃສ່ໄຂ່ ຕັບ ເອົາໄຂ່ເຕາະໃສ່ນຳ ແຊບ ຄິດຮອດຕອນຮຽນເລີຍ ຕອນຮຽນ ປ.1 ປ.2 ປ.1 ປ.1 ປ.2 ນີ້ບໍ່ໄດ້ກິນດອກ ບໍ່ທັນໄດ້ຈັບຮອດເງິນ ແມ່ບໍ່ໃຫ້ເງິນ ລະກະບໍ່ຂໍເງິນ ກິນເຂົ້າຢູ່ເຮືອນອີ່ມລະກະພໍນະ ນ້ຳຈະເປັນແບບນີ້ເລີຍ ຂຸ້ນໆ ເນີກໆ ລະກະໃສ່ໄຂ່ເຂົ້າໄປ ປ.3 ປ.4 ພຸ້ນລະຈັ່ງໄດ້ກິນ ຈັ່ງໄດ້ຂໍເງິນແມ່ ປ.4 ປ.5 ຈັ່ງໄດ້ຂໍເງິນແມ່ ຕອນຍັງນ້ອຍກິນ ຄືກິນເຂົ້າຢູ່ເຮືອນລະກະແລ້ວເດ້ທຸກຄົນ ບໍ່ຂໍເງິນແມ່ໄປໂຮງຮຽນ ຈົນ ປ.4 ປ.3 ປ.3 ກໍຍັງບໍ່ທັນຮູ້ຮອດຂໍຊ້ຳ ປ.4 ປ.4 ປ.5 ຈັ່ງຂໍ ຖ້ວຍລະ 1000 ກີບຕອນນັ້ນ ແຕ່ກໍບໍ່ໄດ້ຂໍຫຼາຍເດ້ ອາທິດໜຶ່ງຂໍເທື່ອໜຶ່ງ ໄດ້ຢູ່ເທື່ອໜຶ່ງ ບໍ່ກໍບໍ່ໄດ້ ບໍ່ຂໍ ເພາະວ່າຕອນນັ້ນບໍ່ໄດ້ມີເງິນເນາະ ພໍ່ແມ່ກໍບໍ່ໄດ້ມີເງິນ ແຕ່ຕອນນີ້ກໍບໍ່ແມ່ນວ່າມີດອກ ແຕ່ວ່າກໍຍັງພໍມີ 5000 10000 ກີບນະ ແຕ່ຕອນນັ້ນມີຢູ່ ແຕ່ກໍໄວ້ໃຊ້ແນວອື່ນ ຂອງຂາຍເຂົາກໍບໍ່ໄດ້ຂາຍອີ່ຫຍັງຫຼາຍຄືທຸກມື້ນີ້ ເຫັນນັ້ນເຫັນນີ້ ແຕ່ກີ້ບໍ່ໄດ້ເຫັນອີ່ຫຍັງ ຮຽນແລ້ວກໍເຂົ້າໃນບ້ານເຮັດວຽກ ເລີກຮຽນມາກໍໜຶ້ງເຂົ້າລ້າງຖ້ວຍແຄ່ນັ້ນ ເສັ້ນໜຽວນຸ້ມ ຕອນເຂົ້າໂຮງຮຽນເຂົາກໍເຮັດເປັນເສັ້ນຊຸດເສັ້ນແປ ບາງມື້ເຂົາກໍເຮັດເປັນເສັ້ນກົມ ບາງມື້ກໍເປັນອັນເສັ້ນແບບແປໆ ເສັ້ນເຂົ້າປຽກ ເຂົາຕົ້ມໃສ່ໄຂ່ແບບນີ້ລະໄປຂາຍ ມີເຝີແດ່ ເປັນເສັ້ນ ເສັ້ນເປັນເຝີແດ່ ເຝີກໍບໍ່ແມ່ນວ່າເຝີຊຽງຂວາງ ເຝີນັ້ນນະ ເປັນເຝີແບບວ່າເປັນຖົງ ເຂົາຂາຍເປັນຖົງ ເຝີແຫ້ງທີ່ເປັນຖົງເຂົາຂາຍ ເຂົາຕົ້ມໃສ່ໄຂ່ແບບນີ້ລະ ຄືກັນ ເຮັດແບບນີ້ຄືກັນເລີຍ. ຜູ້ໃດມັກເຝີກໍກິນເຝີ ຜູ້ໃດມັກກິນເຂົ້າປຽກກໍກິນເຂົ້າປຽກ ຕອນຍັງນ້ອຍ ແຕ່ດົນໆກໍໄດ້ກິນຢູ່ເທື່ອໜຶ່ງດອກ ເພາະວ່າບໍ່ມີເງິນ ບໍ່ໄດ້ຂໍພໍ່ຂໍແມ່ແດ່ ແລະອີກຢ່າງກໍກິນເຂົ້າຢູ່ເຮືອນໃຜເຮືອນມັນ ອີ່ມແລ້ວກໍແລ້ວຫັ້ນນະ ຕອນຍັງນ້ອຍ. ເລີກຮຽນຕອນທ່ຽງກໍພາກັນຍ່າງມາກິນເຂົ້າ ກິນເຂົ້າທ່ຽງແລ້ວ ແລ້ວກໍຍ່າງກັບມາໂຮງຮຽນ ເຂົ້າໂຮງຮຽນ 4 ໂມງແລງກໍເລີກໂຮງຮຽນ. ເລີກຮຽນແລ້ວກະເມືອໜຶ້ງເຂົ້າໜຶ້ງນ້ຳ ຕອນຍັງນ້ອຍ ເກືອໝູ ຢູ່ເຮືອນມີໂຮງສີເດ້ ໝົດບ້ານມີໂຮງສີເຮືອນດຽວ ເຮືອນໜູ ແລ້ວກະລ້ຽງໝູ ຕອນຍັງນ້ອຍສີເຂົ້າ ມີຮຳ ແລ້ວກະລ້ຽງໝູ. ໝູກໍຖືກໆ ກໍຕອນນັ້ນເຂົາມາເໝົາເອົາ ລ້ຽງແລ້ວກໍເຂົາແມ່ຄ້າມາເໝົາເອົາ. ທີ່ຈຳໄດ້ມັນໂຕໃຫຍ່ໆ ລ້ຽງເປັນເດືອນ 2 ເດືອນ 3 ເດືອນພຸ້ນເດ້ ອັນລູກນ້ອຍມັນນະ ເຮົາລ້ຽງ ຄູ່ລະ 500 ຄູ່ໜຶ່ງ 500 ບາດ 250 ຄູ່ລະ 250 ຂະຫຍັບຂຶ້ນມາເປັນຄູ່ລະ 500 ຕອນສະໄໝລ້ຽງໝູ. ເຄີຍລ້ຽງໝູຂາຍເດ້ຕອນຍັງນ້ອຍ. ພໍ່ແມ່ກໍໄປເຮັດໄຮ່ເຮັດນາ ເຮັດໄຮ່ ກວ່າຊິມາກໍຄ່ຳ. ຢູ່ເຮືອນກໍຕ້ອງໄດ້ເຮັດວຽກເຮືອນ ຕ້ອງໄດ້ໜຶ້ງເຂົ້າ ກວາດເຮືອນ ລ້າງຈານ ຕັກນ້ຳໃສ່ນ້ຳບາດານ ກໍຕັກນ້ຳໄປສູບນ້ຳບາດານ ແລ້ວກໍຫາບຂຶ້ນມາເຮືອນ ໄວ້ເຮືອນ ລ້າງຖ້ວຍ ເຮັດຫຍັງລຽບຮ້ອຍ ແລ້ວກໍເກືອໝູ. ເກືອໝູແລ້ວລຽບຮ້ອຍ ທຸກສິ່ງທຸກຢ່າງແລ້ວ ຈັ່ງໄດ້ໄປຫຼິ້ນໄດ້. ຊັ້ນໄປຫຼິ້ນບໍ່ໄດ້ ບໍ່ມີໃຜເຮັດວຽກ ພໍ່ແມ່ບໍ່ຢູ່ ພໍ່ແມ່ໄປໄຮ່ ກວ່າແມ່ຊິກັບມາກໍພຸ້ນລະ ຄ່ຳພຸ້ນລະ. ລຳບາກຢູ່ຕອນຍັງນ້ອຍ ແຕ່ກໍມີຄວາມສຸກ ເປັນທຳມະຊາດດີ. ບໍ່ໄດ້ເປັນຈັ່ງຊີ້. ພວກຊີ້ນ ພວກເນື້ອສັດນີ້ ຢ່າຄິດວ່າຊິໄດ້ກິນ. ໄດ້ກິນຊີ້ນກໍເປັນຊີ້ນໝູປ່າບໍ ເປັນຂອງປ່າບໍ ກິນປູ ກິນປາ ກິນຜັກໄປຈັ່ງຊັ້ນ ໜໍ່ໄມ້ບໍ ຈັ່ງຊີ້ ເປັນຜັກ ເປັນອາຫານທຳມະຊາດ ໃຫ້ຊື້ ມີຕະຫຼາດ ມັນບໍ່ມີຕອນນັ້ນ ບ້ານໜູບໍ່ໄດ້ມີຕະຫຼາດເດ້. ຖ້າເປັນຜັກຊື້ບໍ ກໍມີຢູ່ຕະຫຼາດໂພນສີພຸ້ນນະ ບໍ່ມີລົດໄປ ມີຈັກກະຍານ ບໍ່ກ້າປັ່ນໄປ ເພາະຢ້ານລົດໃຫຍ່ເດ້ຕອນນັ້ນ ກໍເລີຍບໍ່ໄດ້ຊື້ອີ່ຫຍັງກິນ. ບ້ານໜູຢູ່ໂພນຈະເລີນຫາກໍມີຕະຫຼາດນີ້ລະ ແຕ່ກ່ອນບໍ່ໄດ້ມີຕະຫຼາດ. ເຈັບຟັນທຸກຄົນເອີຍ ໄປດຶງຟັນແລ້ວ ຄືເຈັບແທ້ວະ. ທຸກຄົນເປັນຈັ່ງໃດທີ່ເຮັດຟັນ ເຈັບຄືກັນຢູ່ບໍ່? ອັນນີ້ເຈັບຈົນຫຍ້ຳຫຍັງບໍ່ໄດ້ ຈົນຄ້ຽວຫຍັງບໍ່ໄດ້ເລີຍ ກໍເລີຍໄດ້ຕົ້ມແບບນີ້ກິນ. ຂະໜາດເນື້ອຍັງຫຍ້ຳບໍ່ໄດ້ ເປັນເນື້ອເປັນຊີ້ນໝູອີ່ຫຍັງ. ທີ່ຈິງໆກໍໄປມາໄດ້ເປັນ 4-5 ມື້ ໄປຕັ້ງແຕ່ເປັນ 3-4 ມື້ 4 ມື້ 5 ມື້ແລ້ວ ຍັງບໍ່ຫັນຢູ່ ຍັງບໍ່ທັນດີເຈັບ. ກໍເລີຍໄດ້ຕົ້ມເຂົ້າປຽກສົດເອົາມື້ໃດກະ. ເວົ້າເລື່ອງຕອນຍັງນ້ອຍລະ ເວົ້າເປັນເດືອນກໍບໍ່ໝົດ. ມ່ວນຕອນຍັງນ້ອຍ ມ່ວນແບບພາສາເດັກ ຕາມເດັກໆ ຂີ່ຈັກກະຍານບໍ່ເປັນ ຮຽນປັ່ນຈັກກະຍານຫັ້ນ ແມ່ນວ່າເປັນເດືອນກໍບໍ່ເປັນ ເຈັບໝົດ ເຂົ່າລຸນໝົດ ຊົ່ວຊິເປັນ. ເປັນແລ້ວກໍຂີ່ຈັກກະຍານທ່ຽວໄປຫາໜໍ່ໄມ້ສົດ ຕອນຍັງນ້ອຍ. ຄິດຮອດ ຄິດຮອດສະໄໝນັ້ນ. ພໍຕອນຍັງນ້ອຍເຫັນເຂົາໃຫຍ່ກໍຢາກໃຫຍ່ ພໍໃຫຍ່ຂຶ້ນມາ ເຖົ້າຂຶ້ນມາກໍຢາກກັບໄປເປັນຕອນຍັງນ້ອຍເນາະທຸກຄົນ. ມັນບໍ່ວຸ່ນວາຍ ບໍ່ຕ້ອງບໍ່ຄິດອີ່ຫຍັງມາກມາຍ ຢູ່ເດັກໆ ຫາຢູ່ຫາກິນຕາມທຳມະຊາດ. ເລີກຮຽນມາວັນເສົາ ວັນເສົາວັນທິດບໍ່ໄດ້ໄປໂຮງຮຽນນີ້ ເລາະນ້ຳກະດິງ ພາຍກະຕິບ ເອົາພາຍກະຕິບ ເອົາຄົນລະກະຕິບ ເລາະນ້ຳກະດິງ ເກັບຜັກຫັກໜໍ່ມາກິນ ມາເຮັດກັບເຂົ້າກິນ. ບັດຕອນນີ້ໄປຫາໃສ ໄປເລາະໃສກໍບໍ່ມີຕອນນີ້. ໄປລະທຸກຄົນ ກິນເຂົ້າປຽກຍົວໆ ແລ້ວກໍເລົ່າເລື່ອງເດັກນ້ອຍໃຫ້ຟັງ ຕອນຍັງນ້ອຍສະໄໝຮຽນ. ສະບາຍດີ ບາຍບາຍ ໄປລະ.